ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቀዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐቢ አርእሱ እግል አንብት። መድረሰት ፈንየት አስመራ 136 ደረሳያ እብ ሸሃደት አድሐረት። እት አቅሊም ዐንሰባ ምዴርየት ሐልሐል ለሀላ መርከዝ ሸትል 370,000 ሸትል ክም አዳለ ተሐበረ። መጅልስ መርከዚ መሕበር መደርሲን ኤረትርያ ካልኣይ ርቱብ እጅትምዑ ሰርገለ። እስራኤል ወድዩ ለህሌት ወራታት ዐስከርየት እት መሻክል ለሸምም ካምቱ ርኢስ ቱርክ አትዐገበ። ጀምሁርየት ቻይና ምስል ሽዌደን ዕላቀታ እግል ተአውሰዕ ከም ትከድም አትአመረት። ቅብለት ኮርያ ጀርቤ ስትራቴጂያይ ክሩዝ ሚሳይላት ከም ወዴት ተሐበረ። ተፋሲል አክባር። መድረሰት ፈንየት አስመራ እግል ክልኤ ሰነት እብ መጃላት አትሳናይ መካይን ዓም፣ ወራታት ብናእ፣ ንጃረት፣ ኤሌክትሮንያይ ወራት፣ ወራታት ካህረበት፣ ዓም ጣረጎት ለአድረሰቶም 39 ምእተይት አዋልድ ላብእቶም 136 ደረሳይ ዮም 5 ጁላይ አድሐረት። እታ ዕልብ 65 ሰነት ሙዲርላ መድረሰት ኡስታዝ ሰመሬ ወረዴ እታ እግል አስመዐ ከሊመት፣ ደረሳ እበ እግሉ ረክበው ደርስ እግል ሸዕቦም ወወጠኖም መመትሰባል እግል ልክደሞ ለቡታ ሰእየት ሸርሐ። እት ውዛረት ተዕሊም ሙዲር ዓም ቅስም ምህናት ተክኒክ ወተዕሊም አሰይድ ተስፋይ ስዩም ህዬ፣ ሕኩመት ሜዛንየት ብዝሕት እንዴ አፍገረት፣ እግላ መድረሰት ሐዲስ ወዘመናይ ማሽናት ወመሻቀይ ከም ወጀደት እላ እት ሸርሕ፣ ደረሳ እታ ለትየመሞ እታ አካን መሰል ሰኔት እንዴ ገአው እግል ልቅደሞ ትፋና። አምዕል መድሐራት አምዕል ረፍዕ መስኡልየት ካምታ ለሐበረት ወኪለት ለደሐረው፣ እብ ተረታ እታ ዲቡ ልትፈረሮ እቱ ካድም እብ መትሰባል ከም ከድሞ አከደት። ኤሬና ለትሰአለቶም መድሕረት እብ ተረቶም፣ ፈድል ጅህድ ዋልዴን ወመደርሲኖም እበ እግሉ ሰርገው ዐውቴታት እንዴ ተዐጸመው ዋጅቦም ከም ለአተሞ ገለድ በየው። እተ መናሰበት ኦሮትካ እት መጃሉ ፍድብና ለፈደበ ደረሰ ጀዋይዝ ከበታ። እተ ሰነት 1954 ለተአሰሰት መድረሰት ፈንየት አስመራ፣ እትሊ ናይ 72 ሰነት ክድመታ ዝያድ 10,000 ሰብ ምህነት እንዴ አድሐረት እት ሽቁል ፋረት ከም ህሌት ወሳይቃ ለአፍህም። እት አቅሊም ዐንሰባ ሙዴርየት ሐልሐል ለሀላ መርከዝ ሸትል ዝያድ 180,000 ዕጨይ አስል ላብእቱ፣ ዝያድ 370,000 ሸትል ከም ዳላ ተሐበራ። መስኡለትላ መርከዝ አሰይዳ ሐናን ሰዒድ ዲብላ ሀበታ ሐብሬ፣ ዲብ ምዴርየት ሐልሐል አስማጥ ሐመልማሎ ወከረን ዲብ ግራህ መዳንን መዳርስ አካናት ድያናት ወአብያት ሰከን እግል ልትሸተል ከምሰልቱ አብርሀት። እምበል እሊ፣ እብ በዐል ስልጠት ዕጨይ ወሐይዋናት ከደን ለትነዘመ መሓደራት፣ እብ ፍዕል ዲብ ሐመልማሎ ወሐልሐል እግል አንፋር ሐርስ ወበዐል ስልጠት ዕጨይ ወሐይዋናት ከደን ተሀይባ። ወኪል በዐል ስልጠት ዕጨይ ወሐይዋናት ከደን አቅሊም ዐንሰባ አሰይድ ከሰቴ ተስፋጽዮን፣ ለድሩስ ዲባ ትመጽእ ሳምን ዲብላ ምዴርየት ለለአነብት ወራታት ደሪስ እግል ገማል ከረም እግል ልትዐወት ለአመማ ካምቱ ሐበራ። መጅልስ መርከዚ መሕበር ሙደርሲን ኤረትርያ እት ዮም 3 ወ4 ጁላይ እት መዲነት አስመራ ካልኣይ ርቱብ እጅትምዑ ሰርገላ። እተ እጅትማዕ መስኡሊን መሓብር እት አቃሊም ካምሰልሁመ እት ሳዋ ወመክተብ መርከዚ ናይላ እግሉ ሰርገለው ወራታት ተቃሪር ሐቆላ ቀደመው፣ ተጃርብ ለልትባደሎ እቱ ዋሴዕ ናይ ሕበር ህድግ ወደው። ረኢስ መሕበር ሙደርሲን ኤረትርያ ኡስታዝ ስምኦን መሓሪ እታ እግላ አስመዐ ከሊመት፣ እታ እጅትማዕ መጅልስ ለትቀደመ ተቃሪር እንዴ ጌመመ፣ እት ሙስተቅበል እብ መቅሬሕ እግል ልክደሞ ለአሰዴ አራእ እግል ልትቀደም ለአመመ ክምቱ ሸርሐ። ምሻርከት መቅደረት ምህነት ምደርሲን እግል ትትወቀል ህዬ፣ ርቱብ በራምጅ ተእሂል እግል ለህሌ አትፋቀደው። ለምጅልስ መርከዚ እት ደንጎባ ሩእየት መሕበር እግል ትትአከድ፣ እት መዐያ ለሀላ ፈሀም እግል ሊዚድ፣ በቃዐት ሙደርሲን እንዴ ደቀበት፣ በቃዐት ተዕሊም እግል ትትሓየስ ጅህድ ትሩድ እግል ልግባእ ወብዕድ አራእ ቀደመው። መጅልስ መርከዚ መሕበር መደርሲን ኤሪትርያ እት ወሬሕ ኖቨምበር 2025 እተ እግሉ ሰርገላ ሰልፋይ ርቱብ እጅትምዑ ናይ ሐምስ ሰነት ስታት ከም አፍገረ ልትፈቀድ። እት ምዴርየት ገልዐሎ ሸቃለ ሕኩመት እበ አትፋገረዉ 84 አልፍ ናቅፋ እግል ዓይላት ሹሀዳ ከም ትመቃርሐ መመቅርሓይ ሽቁል እተ ምዴርየት አሰይድ ሐጎስ ገብሬ ማርያም ሸርሐ። ራዕዮት ዓይላት ሹሀዳ ክም ዓዳት እት ሰብቅ ክምሰል መጽአ ለሸርሐ አሰይድ ሐጎስ፣ ለትፋገራ ማል ምን እዳራት ደዋዬሕ ዳንዴሮ ወእንገልዔላ ለትፋገረያ ሰማን ዓይላት እግለን ከም ተሄባ አፋማ። እተ ሐልፋ ወክድ ሸቃላ ፈሬዕ ተዕሊም አቅሊም ቅብለት በሐር ቀያሕ እብ ባግላ ነሰአው መባደረት ለትፋገራ 42 አልፍ ናቅፋ እት እዳረት ደዋዬሕ ቡያ እግላ ነብራ ሰቦዕ ዓይላት ሹሀዳእ ከም ተየባ ለልትዘከር ቱ። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። እስራኤል እት መንጠቀት ምግባይ ምፍጋር ጸሓይ ትወድያ ለህሌት ወራት ዐስከርየት እግል ኩላ ለመንጠቀት እት ሸፍ ለትሸመም ከምታ ርኢስ ትርክ ረጀብ ጠይብ ኦርዶጋን አተዕገባ። እሊ ለትሸርሐ ርኢስ ኦርዶጋን እት ዮም 4 ጁላይ ምስል ረኢስ ውዘራእ ፓኪስታን ሸህባዝ ሸሪፍ እት መዲነት እስጠንቡል እታ ወደዩ ህድግ ቱ። እስራኤል ትተበዐ ለህሌት ስያሰት መትመዳድ አግደ አስባብ መሻክል ናይለ መንጠቀት ከምታ ለሸርሐ ርኢስ ኦርዶጋን፣ ድወላ መንጠቀት እብ ሕበር እግል ልዓርዳሃ ትፈቀዳ። እተ መንጠቀት ክሉቅ ለሀላ መሻክል መስኩበት አስክ እግል ትርክመ ተእሲር ወዴ ክም እተክመ ሀላ፣ ዲብ ሸሬሕ ህዬ፣ ለመሻክል እብ ሰላም እግል ለአክትም ዶራ እግል ተአግዴ ከምቱ ሐበራ። እሊ ክእነ ዲብ እንቱ፣ ትርክ ወፓኪስታን እት መጃላት ትጃረት፣ ክሰአት ረአስ ማል ወእት ሰዳይት መንጠቀት መዓወነተን ክም ለአዘይዳ አተአመረያ። ጀምሁርየት ቻይና ምስል ሽዌደን እት ኩሉ መጃላት ለአባተ ዐላቀት እግል ተአውሰዓ ክም ትከድም አተአመረት። እሊ ለትሸርሐ እት ዮም አርበዕ፣ ዐፍወን፣ እሊ ለትሸርሐ እት አርበዕ ድወል ኖርዲክ ዝያረት ሰጅል ለሀላ ወዚር ካርጅየት ቻይና ዋንግ ዩ፣ እት ዮም 4 ጁላይ ምስል ውቁላም ሰብ መዝ ሽዌደን እት መዲነት ስቶክሆልም እተ ወደዩ ህድግ ቱ። ቻይና ወሽዌደን እት ተጥዊር ትጃረት፣ ጣቀት፣ ክሰአት ረአስ ማል፣ ተዕሊም፣ ዓፍየት ወስያሐት እብ ሕበር ከም ከድመ እተ ህድግ ሸርሐያ። ክልኢተን ለድወል እት ሰነት 2025 ሐድ 20 ቢልዮን ዶላር ለዐለ መትባዳል ትጃረት እት ሰነት 2026 ክም አዜደያሁ አተአመረያ። ወዚር ካርጅየት ቻይና ዋንግ ዩ እት ሐልፈያ አምዔላት ምስል ውቁላም ሰብ መዝ ዴንማርክ እት ሕድ ለአሸብህ አርእስ ክም ሀድገው ለልትዘከር ቱ። ቅብለት ኮርያ መቅደረት ዐስከርየት እግል ተአደቅብ ሴድያይ ክምቱ ለሸርሐቱ ጀርቤ እስትራትጅያይ ሰዋሪክ ክሩዝ ከም ወዴት ሐበረት። እሊ እት እርድ ዐስተር ወበሐር ሀደፍ እግል ልዝበጥ ለቀድር ዘመናይ አስላሕ፣ አስክ 2000 ኪሎ ሜትር እግል ልትፌተት መቅደረት ከም ቡ ቃደት ጄሽ ቅብለት ኮርያ ሸርሐው። እሊ ክእነ ዲብ እንቱ፣ ቅብለት ኮርያ እብ መቅደረት ኖሳ ለአፍሬቱ ለትፈናተ አስላሕ ከም ጀረበት ተአመረ። ምን ሰነት 2006 አስክ 2017 ስስ ዶል ጀርቤ ነወዊ ለወዴት ቅብለት ኮርያ፣ ምህም ገአ ምን ገብእ ወሱክ ጀርቤ ነወዊ እግል ቲዴ ከም ትቀድር ተሐዝር ጸንሐት ተ። ቅብለት ኮርያ ናይ ሕበር መትላማድ ዐስከርየት አሜሪካ ወግብለት ኮርያ አግዳ ፈርሀት እት መስኩበት ጋብእ ከም ሀላ ተሐብር። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። መድረሰት ፈንየት አስመራ 136 ደረሳያ እብ ሸሃደት አድሐረት። እት አቅሊም ዐንሰባ ምዴርየት ሐልሐል ለሀላ መርከዝ ሸትል 370,000 ሸትል ክም አዳላ ተሐበረ። መጅልስ መርከዚ መሕበር መደርሲን ኤረትርያ ካልኣይ ርቱብ እጅትምዑ ወደ። እስራኤል ትወድዩ ለህሌት ወራታት ዐስከርየት እት መሻክል ለሸመም ካምቱ ርኢስ ቱርክ ፈትሐ ገብአ። ጀምሁርየት ቻይና ምስል ሽዌደን ዐላቀታ እግል ተአውስዓ ከም ትከድም አትአመረት። ቅብለት ኮርያ ጀርቤ ስትራተጂያይ ክሩዝ ሜሳይላት ከም ወዴት ተሐበረ። ከሓይሳም ወሓይሳት ምተቅብለትና ናይ ዮም ምሴት አክባር ዲብ ለታምም ሀላ። ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።